ହଁ। ଧରି ଆନମା। ପୁରା ବୁଟ ବୁଟେ ଦେମା, ବୁଝଲୁ? ହଁ। ଧରି ଆନମା ଆଉ ସାଙ୍ଗେ ଖେଲି ଯିମା ଫିର ଆମେ ଯିମା। ରାତି ହେଲା। ଡମରୁ। ଏ ଡମରୁ, ବାହାର ବୋ, ଏ। ଡମରୁ। କିଏ ବୋ? କାଁ ହେଲା? ନମସ୍କାର। ନମସ୍କାର, ନମସ୍କାର। ଡମରୁକେ ଟିକେ କହିଦେଇଥ ତ ବୋଲୁଥିଲି। କାଁ କରି? ହୋଲି ଖେଲମୁ। ନାଇଁ, ନାଇଁ, ନାଇଁ ଖେଲେ ହୋଲି। ଟିକେ ଅଙ୍କଲ, ଟିକେ। ବିଲକୁଲ, ବିଲକୁଲ ନାଇଁ। ପାଠ ପଢା ଛାଡ଼ି କରି ହୋଲି ଖେଲବା? ହେଁ? ତୁମେ କାଁ କରି ହୋଲି ଖେଲୁ ଯିବ? ଯାଅ ପାଠ ପଢବ, ଯାଅ। ଆଜିକାଲି ପାଠ ପଢାରେ ମୋର ପିଲା ଧ୍ୟାନ ଦଉଛେ। ନାଇଁ ଖେଲେ ହୋଲି होला। ଯାଅ, ଯାଅ, ଯାଅ। ଯାଅ, ତୁମେ ବି ପଢବ, ଯାଅ। ଚଲୋ ରେ, ଚଲୋ। ହୋଲି ଖେଲବେ। ହେଁ? ପାଠ ପଢା ଛାଡ଼ି ହୋଲି। ହୋଲି ଖେଲୁଛେ। Oh no! କାଁ ହେଲା ବା? କାଁ ହେଲା? କାଁ ହେଲା? କାଁ ହେଲା? ରଙ୍ଗ ଟିକେ ଖେଲମି ଗୋ। ରଙ୍ଗ ଖେଲବୁ? ହଁ। ପାଠ ପଢ। ତିନି ତିନିଟା ଫେଲ୍ ହେଇକରି ରଙ୍ଗ ଖେଲି ଯିବୁ। ରଙ୍ଗ ଖେଲି ଦେଲେ କାଣା ମାର୍କା କଟି ଯିବା କାଁ? ହଁ, ମାର୍କା କଟି ଯିବା। ପାଠ ପଢ। ଇଟା ପଢ। ରଙ୍ଗ ଖେଲମି ଗୋ, ଆଜ୍ ହୋଲି, ଆଜ୍ ଦିନେ ତ ରଙ୍ଗ ଖେଲି ଦିଅ, ଆଜ୍ ଦିନଟେ ପଢିଦେଲେ କେନ୍ ମୁଇଁ କଲେକ୍ଟର ହେଇଯିମି। ଆଁ? ହୋଲି ଖେଲବୁ? ହଁ। ଆଚ୍ଛା, ଖେଲବୁ, ଖେଲବୁ। ଆଉଛେ ରହ। ଖୁଲ୍ଲା ତ ଖେଲମି। ରହ, ରହ, ହଁ। ହୋଲି ଖେଲବା ମୋର ବେଟା। ହଁ, ହଁ। ହେଲା, ହ୍ୟାପି ହୋଲି। ପାଠ ପଢ। ହେଲା ତ? ଦାଦା, ହ୍ୟାପି ହୋଲି। ଦାଦା। ରଙ୍ଗ ଟିକେ ମାଖମା। ହଁ, ଆମର ବି ଭଲ୍, ଭଲ୍ ଚାଲିଛେ। ଭଲ ଦାଦା ସବୁ। ଆଉ ଦାଦା, ଠିକ୍ ତ? ସବୁ ଠିକ୍, ଠିକ୍, ଠିକ୍। ହ୍ୟାପି ହୋଲି, ହ୍ୟାପି ହୋଲି ଦା, ହ୍ୟାପି ହୋଲି। ହଁ, ଠିକ୍, ଠିକ୍, ବଢିଆ, ବଢିଆ। ଆଉ ଦାଦା, ଭଲ୍? ଭଲ୍। ସବୁ ଠିକ୍ ଚାଲିଛେ ଦା? ହଁ, ଇଟା ତ ଗୁଟେ ବର୍ଷକେ ହୋଲିଟେ। ଆରେ, ସୁରଜ, ଭଲ୍ ଅଛୁ? ଜୁହାର, ଜୁହାର, ଜୁହାର। ଭଲ୍ ତ? ହଁ, ହଁ, ହଁ। ଦେଖିକି, ଦେଖିକି ନା, ଦେଖିକି, ଦେଖିକି, ଟିକେ, ଟିକେ। ହଁ, ହଁ, ହଁ। ହ୍ୟାପି ହୋଲି, ହ୍ୟାପି ହୋଲି, ହ୍ୟାପି ହୋଲି। ଏନ୍ତା କେହି ପିଚକାରୀ ନା ଧରି ଦା। ଇ ବୁଆ କେତେ ଭିଡ଼ିଛନ୍ ରେ। ହ୍ୟାପି ହୋଲି। ହଁ ଭାଇ, ହ୍ୟାପି ହୋଲି ଭାଇ। ହ୍ୟାପି ହୋଲି, ହ୍ୟାପି ହୋଲି, ହ୍ୟାପି ହୋଲି। ଏ ନାଇଁ ମଖା ୟାର, ଦେଖ ୟାର, ମୋର୍ ମା କାଣା କହେବା, ନାଇଁ ମଖା ୟାର। ଦେଖ ତ, ମିଠା ଦଉଛେଁ ଫେର୍ ମଖାସୁ। ଆରେ ହ୍ୟାପି ହୋଲି ୟାର। ଆରେ ହ୍ୟାପି ହୋଲି ଭାଇ, ହ୍ୟାପି। ଲାଗିଛି ଭାଇ, ଲାଗିଛି। ଆରେ ହ୍ୟାପି ହୋଲି। ହ୍ୟାପି ହୋଲି ଭାଇ, ହ୍ୟାପି ହୋଲି। ଆଜ୍ ତୁଇ ଫସି ଗଲୁ। ଏନ୍ତା ରଙ୍ଗ ମଖାମି, ତୁଇ ନା ତୋର୍ ଜୀବନେ ତୁଇ ଭୁଲି ନାଇଁ ପାରୁ ମତେ, ବୁଝଲୁ? ହ୍ୟାପି ହୋଲି ଭାଇ, ହ୍ୟାପି ହୋଲି। ତୁଇ କାଣା ବଞ୍ଚି ଯିମି ଭାବଲୁ କେଁ? ଆଁ? ତତେ ବି ଦେଖ, କେନ୍ତା ମଖାମି ରେ ଇହାଦେ। ଆରେ ୟାର, ତୁଇ ତ ବହୁତ ମଖେଇ ଦେସୁ ୟାର। ଆରେ। ହ୍ୟାପି ହୋଲି ଭାଇ, ହ୍ୟାପି ହୋଲି। ଆରେ ୟାର, ହ୍ୟାପି ହୋଲି ୟାର, ତୁଇ ତ କେତନି ମଖେଇ ଦେସୁ ୟାର, ମାଏ କି। ଚଲ, ଆଡୁ ଆମର ଚଲ। ଦେଖୁଛୁ? ବାଃ, କାଁ ଡ୍ୟାନ୍ସ କରୁଛେ ବୋ। ସଲିଡ୍, ସଲିଡ୍। ବଢ଼ିଆ ନାଚୁଛେ। ଏକ ନମ୍ବର। ବୁଝଲୁ? ଇଟା ସେ ରସିକର ପୁଅ ବୋ। ଆମର ରସିକର ପୁଅ। ଇଟା? ହଁ। ଇଟା ରସିକର ପୁଅ? ଆଉ? ଆରେ, ଇ ତ ଦିଲ୍ଲୀରେ ପଢୁଥିଲା। କେନ୍ତା ଡ୍ୟାନ୍ସ କରୁଛେ ଦେଖୁଛ, ଦିଲ୍ଲୀ ନୁ ତ। ବାଃ, ଏକା ଖେଲ କରି ଦଉଛେ। ଆଉ ଚାଲୁ ତମର। ସବୁ ନାଇଁ କି? ବାଃ, ଏ ଡ୍ୟାନ୍ସ। ପିଲା ନୁ, ଛୁଆ ଦିନୁ ଟ୍ୟାଲେଣ୍ଟ ଥିଲା ବୋ। ଛୁଆ ଦିନୁ ଟ୍ୟାଲେଣ୍ଟ ଥିଲା। Come on, come on. Come on, boys, come on. Enjoy. Thank you, thank you. ମଜା, ମଜା କର, ମଜା କର। ଆରେ ଭାଇ, ମଜା କର। ଆସ, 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 ଆସ। ଟିକେ ରେ, ଟିକେ। ଏ, ନାଇଁ, ଟିକେ। ଟିକେ। ଆରେ, ନାଇଁ, ଟିକେ ଆସ। ଆରେ, ୟା। ବାଃ, ବାଃ, ବଢ଼ିଆ, very good, very good. ୟା ବେଟା, ୟା। ଏନ୍ଜୟ, ଏନ୍ଜୟ, ପିଲେ, ଏନ୍ଜୟ। ଆଜି ମଜା ହୋ, ଆଜି let's rock, let's rock. ଆରେ, ଘିଚ ଟିକେ। ସବୁ ଠିକ୍ ଠାକ୍ ଚାଲିଛେ ତ? ହଁ, ସବୁ ଠିକ୍ ଠାକ୍ ଚାଲିଛେ। ତୁମର ପ୍ରୋଜେକ୍ଟ କେନ୍ତା ସବୁ ଚାଲିଛେ ତା? ପ୍ରୋଜେକ୍ଟଟା ଯେନ୍ଟା କହି କରିଥିଲ, ଠିକ୍ ଅଛେ। ଦାଦା। ଠିକ୍ ହେଇଛେ। ଆରେ ବାବୁ, ନିଅ, ନିଅ, ପିଆ ପିଇ କର, କାଣା ଦେଖୁଛ? ଏ ହୋଲି ଆମର, let's rock, ଏ? ନାଇଁ ଆଜ୍ଞା, କେବେ ନାଇଁ କର। ଆରେ ବ୍ରିଜାଟା ପି, ବ୍ରିଜାଟା ପି। ହଁ, ଲେ। ନେ, ବ୍ରିଜା ନେ। ହଁ, ବାବୁ, ବିୟର, ବିୟର ପିଇବ? ନାଇଁ, ନାଇଁ, ନାଇଁ। ବହୁତ ଦିନ ବାଦ ଭେଟ ଘାଟ। सावन के पास। ଆରେ, ଆରେ, ସେ ନା? ଆରେ, ଇ ଯେନ୍ ସେ OS ଯେନ୍ ଝାରଖଣ୍ଡରେ ପାଇଲା, ସେ ନା? ଆରେ, ଆରେ, ହାଇ ବ୍ରୋ, ହାଇ, ହାଇ। ଆରେ, hi, good morning, bro, good morning. Morning, morning, morning. Happy Holi, happy Holi, happy Holi, happy Holi, bro. ଟିକେ ହଉ। No, bro, no. ଟିକେ। ନାଇଁ, ବ୍ରୋ, ମୁଇଁ ଆଜି ହୋଲି ଆଏ, ବ୍ରୋ, ବ୍ରୋ। ଜଷ୍ଟ ଟିକେ। ନାଇଁ, ବ୍ରୋ, ନାଇଁ, ନାଇଁ, ବେଶୀ ଫୋର୍ସ ନାଇଁ କର। ନାଇଁ, ଫୋର୍ସ ନାଇଁ କର। ନାଇଁ, ମୁଇଁ ତୁମର ସାଙ୍ଗେ ରହେମି କିଛି ଏନ୍ତା ନାଇଁ। ମାନେ ସେ ନାଇଁ କହୁଛନ୍, ସବୁ ମଦ ପିଆ ଗୋଟେ ଗୋଟେ ଚାଖନା ଖାଉଥିସନ୍। ଏନ୍ତା ଭାବି ନିଅ, ନାଇଁ କି? ନାଇଁ, ଆଜି ତ ଟିକେ ନେବାର କଥା, ବ୍ରୋ। ନାଇଁ, ନୋ ପ୍ରୋବ୍ଲେମ୍, ବ୍ରୋ, ମୁଇଁ ଅଛେ, ନିଅ ନା ତମେ, ମୁଇଁ, I will enjoy, bro. ଆଉ ଥରେ। ଆରେ ୟାର, ଖାଲି ରଙ୍ଗ ରଙ୍ଗା ମାଖଲେ ଭଲ୍ ଲାଗବା କେଁ ବେ? କାଣା କର୍ମା କହ? ଗୁଟେ କାମ କର। ଢଙ୍ଗ ଟିକେ ଟିକେ ଗୁଲୁ। ଢଙ୍ଗ ଟିକେ ଟିକେ ଗୁଲୁ। ମାନେ, ପୁରା ଗୁମ୍ ହେଇକିରି ଗୁଲମା। କାଁ ବୋଇଲୁ? ଏ ଦିଅ ୟାର ଜଲଦି। ବାବୁ। ଏକ ନମ୍ବର। ଅଛି, ଅଛି। ହଁ, ଭାଇ, ହ୍ୟାପି ହୋଲି ଭାଇ ମାନେ, ହ୍ୟାପି ହୋଲି। ଏ ଭାଇ, ଭଙ୍ଗ ଟିକେ, ଭଙ୍ଗ। ନାଇଁ, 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 ମତେ ଭଲ୍ ନାଇଁ ଲାଗେ। ଏ, ମାରମି ନି, ଭଙ୍ଗ ଗିଲାସେ ପି। ନାଇଁ, ବଢ଼ିଆ। ଆରେ, ପି ୟାର। ଭଙ୍ଗ ଫଙ୍ଗ ମତେ ଡର ଲାଗ୍ସି। ଆରେ, ଗିଲାସେ ପି ତୁ, ଆଜି ହୋଲି ଦିନ ଗିଲାସେ ପି। ଏ, କେନ୍ତା ନେ, ଧର ତ ରେ, ଧର। ଏ, ପୁତ୍ର, ଧର ତ। ନାଇଁ ବୋ, ନାଇଁ, ମତେ ଡର ଲାଗ୍ସି। ନାଇଁ। ନାଇଁ ବୋ, ନାଇଁ। ଏ, ଧର ତ ରେ, ଏ, ର। ନାଇଁ, ନାଇଁ, ନାଇଁ। ଦେଖ ବୋ, ଦେଖ, ପିଅ ଟିକେ ଜଲଦି ବୋ, ମନ ବହୁତ ଅଛି। ଏ, ର ତ ରେ, ଆନ ତ ରେ, ଆନ। Oh, no! ଏ, ହ୍ୟାପି ହୋଲି ଭାଇ। ଏ ବାବୁରେ, ଏ ହୋଲି ଗାନା ବଜା ତ, ରଙ୍ଗ ବରସେ। ହଁ। ବଜା। अरे रंग बरसे सुनर वाली रंग। ସାଉଣ୍ଡ ଟିକେ କମ୍ କର, ସାଉଣ୍ଡ ଟିକେ। ହଁ। ସାଉଣ୍ଡ ଟିକେ କମ୍ କର। ଗାନା ବାରମ୍ବାର ଚେଞ୍ଜ ନାଇଁ କରବୁ, ହେଲା? ହଁ। ଏ, ର, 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 ଏ, ଗାନା ବନ୍ଦ, ଏ, ର, ର। ଏ, ଗାନା ବନ୍ଦ। ଏ, ଆସୁନା ଗୁରୁବାରୀ, ଭାଇ, ଆସୁନା ଗୁରୁବାରୀ, ଆ। ଆ ସୁନା ଘରୁ ବାହାରି। ଏ, ର, ର, ର। ଏ, ସେ, କେଁ କଟ କଟ ଶଗଡ଼ ବାହାରି। କେଁ କଟ କଟ ଶଗଡ଼। ଏଇ, ଶୁନ, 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 ସେଇ ମାର୍କେଟ ଗେଲ ଭଇଆ, ମାର୍କେଟ। ମାର୍କେଟ ଖେଲ। ମାର୍କେଟ ଖେଲ। ଏ, ଶୁନ, ଶୁନ, ଇଏ ବେଶ, ବେଶ ହେଲା, ବେଶ, ବେଶ ହେଲା, ବେଶ, ବେଶ। ଏ, ଏ, ତୁଇ ଯେନ୍ ପହଲା ଗାନା କହିଥିଲୁ, ସେଟା ମୁଇଁ ନୁହେଁ କହୁଛେଁ, ତୁଇ କେତେଟା କହିଦେଲୁ ନ? ଏ ତ ତୁଇ ଯେନ୍ଟା ପାଉଛୁ ବଜା ୟାର, କେନ୍ତା ବଜା। ଶୁନ ତ, ଶୁନ, ତୁଇ ଗୁଟେ କାମ କର, ନାଗିନ ବଜା ଉନ୍ଦିମି। ନାଗିନ ତ ଠିକ୍ ଅଛେ, ଚାଲ, ଓକେ, ଫାଇନାଲ। ଇଏ ପାଗଲ କରିଦେବା ରେ ମା। ଆଉ ନାଇଁ ହୁଏ ଦାଦା। ଲାଗଲା ନା ଦାଦା, ଟିକେ ନାଇଁ ହୁଏ। ଆଉ ଟିକେ ନିଅ। ନାଇଁ ଦାଦା, ଆଉ ନାଇଁ। ଓକେ ଦାଦା। ଆଜ୍ଞା, ୱେଟ୍ କରିଦେବେ ଦାଦା। ଯାଇପାରିବ ତ? ଦାଦା, I will manage, I will manage. ନା, ନା, ଭାଇ ଛାଡ଼ି ଦିଅ। ନାଇଁ, କିଛି ନାଇଁ, don't worry ଦାଦା। ମୁଇଁ ଭାବି ଆସୁନି ଦାଦା। ହଁ, ଆଉ ଫାଇନାଲ କରିବ? ହଁ ଦାଦା, ଦାଦା, ସବୁ ଲାଗଲା ଦାଦା। I will manage, okay? Okay, thank you. ବାହାରିଲି ଦାଦା। Okay. Thank you, see you. ଦାଦା। Oh no! ଏକ, ଦୁଇ, ତିନି। ପୁରା ଏନ୍ତା ରଙ୍ଗ ଖେଲମା କି ନି, ଦେଖବୁ ଖାଲି, ପୁରା, ପୁରା। ନୁହେଁ ଆନୁ ୟାର, ପାଏନ୍ ଆନଲେ ତ ଖେଲମୁ। ଜଲଦି ଆନ ୟାର ପାଏନ୍। ଜଲଦି ଘରକେ ଯିମି ଫେର୍ ବୋ। ରଖ, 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 ରଖ। ମିଶା, ମିଶା, ମିଶା ରେ। ଏ ବେଟା, ନାଇଁ। ଏଇଟା କାଁ କରୁଛ? ଏଇଟା ରଙ୍ଗ ଖେଲମୁ, ଅଙ୍କଲ। ନାଇଁ, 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 ନାଇଁ। ପାଏନ୍ ଲାଗି ଦେଖୁଛ, ଲୋକ ଶୋଷେ ମରି ଯାଉଛନ୍। ପାଏନ୍ ନାଇଁ ପାଇବାର୍, ଯେ ଗୁନ୍ଦାଲ ପାଏନ୍ ଗାଧୁଛନ୍। ଇ ଦୁଇ ବାଲ୍ଟିନ୍ ପାଏନ୍ରେ କେତେ ଲୋକ ଚଲବେ ଜାନିଛ? ନାଇଁ, ନାଇଁ, ପାନି ୱେଷ୍ଟ ନାଇଁ କର। ନାଇଁ, ସୁଖା ରଙ୍ଗ ଖେଲ, ସୁଖା ରଙ୍ଗ ଖେଲ, ସେଟା ବି କେମିକାଲ ନୁହେଁ, ଫଗୁ ଖେଲବ, ଯ ପାନି ରଖିଦବ ଯ। ଠିକ୍ କହୁଛନ୍ ନା? ହଁ, ଏ ପାଏନ୍ ଜରେ, ପାଏନ୍ ରଖିଦିଅ, ପାଏନ୍ ରଖିଦିଅ, ପାଏନ୍ ରଖିଦିଅ, ଫଗୁ ଖେଲମା ରେ। ଏନ୍ତା ପିଲାମାନେ ବୁଝିଲେ ଭଲ୍ ଲାଗ୍ସି। ହଁ, ଭେରି ଗୁଡ୍, ଭେରି ଗୁଡ୍। ସୁଖା ରଙ୍ଗ ଖେଲ। ଆରେ ଦେ। ଏ, ଏ, ପିଲେ, ଏ, ଏ, କାଁ କରୁଛ? ଇଟା ରଙ୍ଗ ଖେଲମୁ ପରେ ପାଏନ୍, ଉଠରେ ଖସରୁ ନ ରେ। ଏ, ପାଏନ୍ ନ ରଙ୍ଗ ଖେଲେ ଯେ। ହାଁ? ଏ, ଉଦା ସୁଖା ରଙ୍ଗ ଖେଲେ ନାଇଁ ହୁଏ, ଉଦା କଲେ ଯେ। ଇ ଗୁଟେ ବାଲ୍ଟିନ୍ ପାଏନ୍ ନ କେତେ ଲୋକ୍ ବଞ୍ଚିଛନ୍ ତୁଇ ଜାନିଛୁ? ପାଏନ୍ ଲାଗି ଦେଖୁଛୁ ତୃତୀୟ ବିଶ୍ୱଯୁଦ୍ଧ ହେଇଗଲାନ। ଇ ପାଏନ୍ ବାଲ୍ଟିନ୍ କାଁ କରୁଛୁ ଇଟା? ଆରେ, ମୁଇଁ କାଁ ପାଏନ୍ ୱେଷ୍ଟ କରୁଛେଁ କାଁ? ଇଟା ମୋର୍ ବାଘରଟା ଅଗଲାଲାଟା ଆଉ। କେବେ ଅଗଲେଇଥିଲୁ ତୁଇ? ମୁଇଁ ଶୀତ ମାସେ ନାଇଁ ଗାଧି ଗାଧି ଅଗଲେଇଛେଁ। ହଁ, ଠିକ୍ କହୁଛୁ। ଖାଲି ହୋଲି ଖେଲମି ବୋଲି ଜାନିଛ ତ? ଇଟା ଯେନ୍ ଖେଲମୁ ନା ଆମେ। ଏ, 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 ନାଇଁ, ଇ ସବୁ ନାଇଁ। ସୁଖା ଖେଲ, ପାଏନ୍ ପୁନା ବନ୍ଦ କର। ବନେ ଜ୍ଞାନ ବାଣ୍ଟୁଛେ ନା? ବହୁତ ଜ୍ଞାନ ବାଣ୍ଟୁଛେ। ବହୁତ ଜ୍ଞାନ ହେଇଯାଉଛେ। ପାନି ୱେଷ୍ଟ କରୁଛେ। ସୁଖା ଖେଲ। ହଁ, ଠିକ୍, ଠିକ୍, ଠିକ୍ ଅଛି, ଚାଲ ରେ, ଚାଲ। ଚୁପ୍ ରହ। ପାନି ଖେଲୁଛନ୍। ଆଜକାଲ ଭଲ୍ କଥା କହେବାର୍ ହିଁ ଖରାପ ହେ। ଛେ। ଆରେ, ଆମେ ଛୁଆମାନଙ୍କର ଉପରେ ରଖୁଥିଲେ, ତମର ଉପରେ ପଡ଼ିଗଲା ଆଜ୍ଞା। ହ୍ୟାପି ହୋଲି, କ୍ଷମା କରିବ ଦିଅ। ହେ ଭଗବାନ, ଆଜ୍ ହୋଲି ଦିନ ଭି ମୋର୍ ଜୀବନଟା ବେରଙ୍ଗୀନ ଲାଗୁଛେ। ମାଏ କି ୟାର, କେତେ ଦିନ ଆର୍ ମୋର୍ ମନର୍ ବେଦନାକେ ଜାକିକିରି ରଖମି ଯେ କେ ଜାନେ କେଭେ ମୋର୍ ବେଦନାଟା ବାହାରବା ଯେ। ମୋର୍ ସାଙ୍ଗର୍ ପିଲାମାନେ ଯେ ତିନ୍ ତିନ୍ ଥର ଧୋକା ଖାଇ ସାରଲେନ, ମୁଇଁ ଯେ ଭଲ୍ ଭି ଥରେ ପାଇ ନୁହେଁ ସାରେ। କେହି ତ ହେଲେ ମତେ ଭଲ୍ ପ ୟାର। ଚମ୍ପା। ଦେଖେଁ, ଇ ଭାରି ଥୁତନାଥି ରଙ୍ଗ ରଙ୍ଗା ଟିକେ ଲଗାବା। ଚମ୍ପା, ହାୟ ଚମ୍ପା, happy Holi. Happy Holi, same to you. ଚମ୍ପା, 2 ମିନିଟ୍ ଫ୍ରି ଅଛୁ କାଏଁ? କାଁ ହେଲା ଯେ? କାଣା ବିକି ଆନଛୁ କାଏଁ? କାଣା ଭାବସି ରେ ମତେ? କାଣା କହେବାର ଅଛେ କେଁ? କି ଯିମି? କହେବାର କେ ତ ବହୁତ ଅଛେ ଯେ, କେନ୍ତା କହେମି ବୋଲି ଭାବୁଛେଁ। ଚମ୍ପା, ତୋର ଯଦି ରିଚାର୍ଜ ସରିଗଲେ ତୁଇ ମତେ କହେବୁ ନ? କାଁ ରିଚାର୍ଜ ଦୁକାନ ଖୋଲିଛୁ କେଁ? ଦେଖୁଛେଁ ଚମ୍ପା, ତୁଇ ମତେ ବାରମ୍ବାର ଓଭରଟେକ୍ କରି କରି ଯାଉଛୁ, ମୁଇଁ କିଛି ନାଇଁ କହେବାର ବୋଲି। ଆଁ? ଆରେ ମୁଇଁ କାଣା ରିଚାର୍ଜ ବାଲା ଆଏ କେଁ? ମୁଇଁ ତୋତେ ବହୁତ ଭଲ ପାଏସି ଚମ୍ପା। କାଣା? I love you. ତୋର ଚେହେରା କେବେ ଦେଖିଛୁ? ବହୁତ ହ୍ୟାଣ୍ଡସମ୍ ଅଛେ ନା? ଯେ ଚଲବା, ମୁଇଁ ଆଡଜଷ୍ଟ କରମି ଯେ। ତୁଇ ମତେ ଆଡଜଷ୍ଟ କରବୁ? ହଁ। ଶୁନ୍ ତ। ହଁ? ଏନ୍ତା I love you ବାଲା ପ୍ୟାର ନା ମୁଇଁ ବହୁତ ଦେଖିଛେଁ। ଏ ଚମ୍ପା, ମୁଇଁ କାଣା ତୋତେ ଖାଲି I love you ବାଲା ଭଲ ପାଏସି କେଁ? ମୁଇଁ ତୋତେ କେତେ ଭଲ ପାଏସି ଜାନିଛୁ? ହିର୍ ରାଞ୍ଝା, ରୋମିଓ ଜୁଲିଏଟ, ଲୈଲା ମଜନୁର ଲଭ୍ ଷ୍ଟୋରି ଯେନ୍ତା ସଭେ ପଢ଼ସନ୍, ହେନ୍ତା ଚମ୍ପା ଆଉ ଡମରୁର ଲଭ୍ ଷ୍ଟୋରି 7 କ୍ଲାସର ଛୁଆମାନେ ଇତିହାସ ବହିତି ପଢ଼ବେ, ଜାନିଛୁ? ହଁ, ଆର୍ ଦେଖ, ଗୁଟେ କଥା, ଆଜକାଲିର ବୟଫ୍ରେଣ୍ଡ ଗର୍ଲଫ୍ରେଣ୍ଡ ମାନେ ସେ chocolate day, teddy day, propose day, rose day ମାନୁଛନ୍। ଆମର୍ ହେନ୍ତା ନାଇଁ, ଆମର୍ଟା ଡାଇରେକ୍ଟ ସାବିତ୍ରୀ ବର୍ତ ଡେ ମାନବୁ। ମାନେ ବିହା ହେମା। ସତେ। ହଏ ରେ ଚୁଚୁ ମୁହାଁ, ମୁଇଁ ତ ତତେ ହଜାର ଥର କହିଛେଁ କି ମୋର୍ ଅଲରେଡି ବୟଫ୍ରେଣ୍ଡ ଅଛେ ବୋଲି। ଫିର୍ ବି କାଁ ହେଲା ଯେ ମୋର୍ ପଛେ ପଡ଼ିଥିସୁ? ଆଇ ୟାର, ଗଜବ ବେଇଜ୍ଜତି ୟାର। ଯେ ଶୁନ୍ ତ ଚମ୍ପା, ତୁଇ ଯଦି ମତେ ଭଲ୍ ନାଇଁ ପାଉ, ଭଲ୍ ନାଇଁ ପା, କିଛି କଥା ନାଇଁ। କମ୍ ସେ କମ୍ ଧୋକା ଟିକେ ହେଲେ ତ ଦେ। ଧୋକା? ଆରେ ପ୍ଲିଜ ଦେ, ପ୍ଲିଜ ଚମ୍ପା। ଏ ଚମ୍ପା, ଧୋକା ଟିକେ ଦେ ପ୍ଲିଜ। ଆରେ ପ୍ଲିଜ ଚମ୍ପା, ମତେ ଧୋକା ଟିକେ ଦେ ପ୍ଲିଜ। ଧୋକା, ଧୋକା ଟିକେ ଖାଇବୁ ତ? ହଁ, ଧୋକା ଟିକେ ଦେ ପ୍ଲିଜ। ପ୍ଲିଜ ଚମ୍ପା, ଧୋକା ଟିକେ ଦେ। ହଁ।